ኦሪት ዘመሳፍንት ምዕራፍ 9። ወሖረ አቤሜሌክ ወልደ ሮብዓም ውስተ ሰቂማ ኀበ አኀወ እሙ ወተናገሮሙ ለኵሎሙ አዝማደ ቤተ እሙ ወይቤሎሙ፦ ተናገርዎሙ ሊተ ለሰብአ ሰቂማአ ወበልዎሙአ ምንትአ ይኄይሰክሙአ ሰብአኑአ ብእሲአ ይኰንኑክሙአ ኵሎሙአ ደቂቀ ሮብዓምአ አውአ አሐዱአ ብእሲአ ይኰንንክሙአ ወተዘከሩአ ከመአ ሥጋክሙአ ወዐጽምክሙአ አነአ። ወተናገሩ ሎቱ አኀወ እሙ ምስለ ኵሉ ሰብአ ሰቂማ ኵሎ ዘንተ ነገረ። ወሜጥዎ ለልቦሙ ኀበ አቤሜሌክ ወይቤሉ፦ እኁነ ውእቱ። ወወሀብዎ 70 ብሩረ እምቤተ በዓል። ወተዐሰበ ቦን አቤሜሌክ ዕደወ ሐቃልያነ ወመደንግፃነ ወሖሩ ወተለውዎ ወቦአ ውስተ ቤተ አቡሁ ውስተ ኤፍራታ ወቀተሎሙ ለአኀዊሁ ለደቂቀ ሮብዓም 70 ብእሲ በላዕለ አሐቲ እብን። ወተርፈ ኢዮአታም ወልደ ሮብዓም ዘይንእስ እስመ ተኀብአ። ወተጋብኡ ኵሎሙ ሰብአ ሰቂማ ወኵሉ ቤተ መሐሎን ወሖሩ ወአንገሥዎ ሎሙ ለአቤሜሌክ ንጉሠ በኀበ ዕፀ በላኖን እንተ ውስተ ሰቂማ። ወዜነውዎ ለኢዮአታም ወሖረ ወቆመ ውስተ ርእሰ ደብረ ገሪዛን ወጸርሐ ወበከየ ወይቤሎሙ፦ ስምዑኒ ሰብአ ሰቂማ ወይስማዕክሙ እግዚአብሔር። ወሑሩአ ዕጸውአ ያንግሡአ ሎሙአ ንጉሠ ወይቤልዋአ ለዕፀ ዘይትአ ንሥኢአ ንግሥኢአ ለነአ። ወትቤሎሙአ ዕፀ ዘይት እኅድግኑአ ቅብእየ ዘሰብሐ እግዚአብሔር በላዕሌየ ወእጓለ እመሕያው ወእሑር አንግሥ ላዕለ ዕፀው። ወይቤልዋ ኵሉ ዕፀው ለበለስ ንዒ ንግሥi ለነ። ወትቤሎሙ በለስ እኅድግኑ ምጥቀትየ ወፍሬየ ቡሩከ ወእሑር አንግሥ ለዕፀው። ወይቤልዎ ኵሉ ዕፀው ለወይን ነዓ ንግሥ ለነ። ወይቤሎሙ ወይን እኅድግኑ ወይንየ ወትፍሥሕትየ ዘበኀበ እግዚአብሔር ወዘበኀበ እጓለ እመሕያው ወእሑር አንግሥ ለዕፀው። ወይቤልዋ ዕፀው ለራምኖን ንዒ አንቲ ንግሥi ለነ። ወትቤሎሙ ዕፀ ራምኖን ለዕፀው እመ በአማን ታነግሡኒ በጽድቅ ላዕሌክሙ ንዑ ታጽልሉ ታሕተ ጽላሎትየ። እመ ኢወፅአት እሳት እምነ ራምኖን ወትበልዖ ለአርዘ ሊባኖስ። ወይእዜኒ እመ በአማን ወበጽድቅ ገበርክሙ ወአንገሥክምዎ ለአቤሜሌክ በከመ ገበርክሙ ምስለ ሮብዓም ወምስለ ቤቱ ወእመ በከመ ዕሴተ እዴሁ ገበርክሙ ሎቱ በከመ ተቃተለ አቡየ ለክሙ ወገደፈ ነፍሶ በቅድሜክሙ ወአድኀነክሙ እምእደ ምድያም ወአንትሙሰ ተንሣእክሙ ላዕለ ቤተ አቡየ ወቀተልክሙ ደቂቆ 70 ብእሴ በላዕለ አሐቲ እብን ወአንገሥክምዎ ለአቤሜሌክ ወልደ ዕቅብቱ ላዕለ ሰብአ ሰቂሞን እስመ እኁክሙ ውእቱ። ወእመሰ በጽድቅ ወበርትዕ ገበርክሙ ምስለ ሮብዓም ወቤቱ በዛቲ ዕለት ቡሩካነ ኩኑ አንትሙ ወተፈሥሑ በአቤሜሌክ ወውእቱኒ ይትፌሣሕ ብክሙ። ወእመ አኮሰ ትፃእ እሳት እምአቤሜሌክ ወትብልዖሙ ለሰብአ ሰቂሞን ወለቤተ መሐሎን ወትፃእ እሳት እምሰብአ ሰቂሞን ወእምቤተ መሐሎን ወትብልዖ ለአቤሜሌክ። ወጐየ ኢዮአታም ወሮጸ ውስተ ፍኖት ወአምሠጠ ውስተ አራራት ወነበረ ህየ እምገጸ አቤሜሌክ እኁሁ። ወተመልአከ አቤሜሌክ ለቤተ እስራኤል 3 ዓመተ። ወፈነወ እግዚአብሔር ጋኔነ እኩየ ማእከለ አቤሜሌክ ወማእከለ ሰብአ ሰቂሞን ወክሕድዎ ሰብአ ሰቂሞን ለቤተ አቤሜሌክ ከመ ይግባእ ኃጢአት ዘሰብዓ ደቂቀ ሮብዓም ወደሞሙ ይትፈደዮ ለአቤሜሌክ እኁሆሙ ዘቀተሎሙ ወላዕለ ሰብአ ሰቂሞን እለ አጽንዕዋ ለእዴሁ ከመ ይቅትሎሙ ለአኀዊሁ። ወአንበረ ሎቱ ሰብአ ሰቂሞን ማዕገተ ውስተ አርእስተ አድባር ወየሀይዱ ኵሎ ዘየኀልፍ ፍኖተ እንተ ላዕሌሆሙ። ወዜነውዎ ለአቤሜሌክ። ወመጽአ ገዓል ወልደ ዔቤድ ወአኀዊሁ ውስተ ሰቂማ ወኀብሩ ምስሌሁ ሰብአ ሰቂማ ወወፅኡ ሐቅለ ወቀሰሙ አዕጻዳተ ወይኖሙ ወአኬዱ ወገብሩ በዓለ ወቦኡ ቤተ አምላኮሙ ወበልዑ ወሰትዩ ወረገምዎ ለአቤሜሌክ። ወይቤ ገዓል ወልደ ዔቤድ መኑ ውእቱ አቤሜሌክ ወመኑ ውእቱ አቤሜሌክ ወልደ ሴኬም ከመ ንትቀነይ ሎቱ። አኮኑ ውእቱ ወልደ ሮባም ወዜቡል ዐቃቢሁ ወገብሩ ወሰብአ ኤሞር አቡሁ ለሴኬም። ወለምንት ንትቀነይ ሎቱ ንሕነ ወመኑ እምአግብኦ ለዝንቱ ሕዝብ ውስተ እዴነ። ወአፍለሶ ለአቤሜሌክ ወእበሎ ለአቤሜሌክ አብዝኅ ኃይለከ። ወወፅአ ወሰምዐ ዜቡል መልአከ ሀገር ዘይቤ ገዓል ወልደ ዔቤድ ወተምዐ መዓተ ወፈነወ መላእክተ ኀበ አቤሜሌክ ምስለ አምኃ እንዘ ይብል ናሁ ገዓል ወልደ ዔቤድ ወአኀዊሁ መጽኡ ውስተ ሰቂማ ወናሁ ይትቃተልዋ ለሀገር በእንቲአከ። ወይእዜኒ ተንሥእ በሌሊትአ አንተአ ወሕዝብከአ ዘምስሌከአ ወእግትአ ውስተ ሐቅልአ ወበጽባሕአ ጊዜ ይሠርቅአ ፀሐይአ ጊስአ ወሩዳአ ለሀገርአ። ወመጽአ ውእቱ ወሕዝብ ዘምስሌሁ በሌሊት ወዐገትዋ ለሰቂማ በአርባዕቱ ሠራዊት። ወሶበ ጸብሐ ወፅአ ገዓል ወልደ ዔቤድ ወቆመ ኀበ ኆኅተ አንቀጸ ሀገር። ወተንሥአ አቤሜሌክ ወሕዝብ ዘምስሌሁ እምኀበ የዐግቱ ወርእየ ገዓል ወልደ ዔቤድ ሕዝበ ወይቤሎ ለዜቡል ናሁ ሕዝብ ይወርድ እምርእሰ ደብር። ወይቤሎ ዜቡል ጽላሎተ አድባር ትሬኢ አንተሰ ከመ ሰብእ። ወደገመ ዓዲ ገዓል ብሂሎቶ ወይቤሎ ናሁ ሕዝብ ይወርድ እመንገለ ባሕር ኀበ ሕንብርተ ምድር ወአሐደ ሰርዌ ይመጽእ እምፍኖተ ኦም አንጻሮ። ወይቤሎ ዜቡል አይቴ ውእቱ ይእዜ ዝክቱ አፉከ ዘትቤ መኑ ውእቱ አቤሜሌክ ከመ ንትቀነይ ሎቱ። አኮኑ ዝንቱ ውእቱ ሕዝብ ዘተዐየርከ። ፃእኬ ይእዜ ወተቃተሎ። ወወፅአ ገዓል እምቅድሜሆሙ ለሰብአ ሰቂማ ወተቃተሎ ለአቤሜሌክ ወዴገኖ አቤሜሌክ ወጐየ እምቅድመ ገጹ ወወድቁ ብዙኃን ወተቃተሉ እስከ አንቀጸ ሀገር። ወነበረ አቤሜሌክ ውስተ አሪማ። ወአውፅኦሙ ዜቡል ለገዓል ወለአኀዊሁ ወከልኦሙ ነቢረ ውስተ ሰቂማ። ወእምዝ በሳኒታ ወፅኡ ሕዝብ ውስተ ገዳም ወዜነውዎ ለአቤሜሌክ። ወነሥአ ሕዝቦ ወከፈሎሙ ኀበ ሠለስቱ ሠራዊት ወዐገተ ቦሙ። ወሶበ ይኔጽር ናሁ ሕዝብ ይወፅእ እምሀገር ወተንሥአ ላዕሌሆሙ ወቀተሎሙ። ወአቤሜሌክሰ ወሰራዊት ዘምስሌሁ ቆሙ ዲፓ ኀበ ኆኅተ አንቀጸ ሀገር። ወእልክቱሰ ክልኤቱ ሠራዊት ተዘርኡ ውስተ ኵሉ ገዳም ወቀተልዎሙ። ወአቤሜሌክሰ ይትቃተል ምስለ ሀገር ኵላ ይእተ ዕለተ ወአስተጋብኣ ለሀገር ወሕዝበሰ ዘውስቴታ ቀተለ ወዘርአ ውስቴታ ፄወ። ወሰምዑ ኵሎሙ ሰብአ ማኅፈደ ሰቂሞን ወቦኡ ውስተ ጸወነ ቤተ በዓል ወዜነውዎ ለአቤሜሌክ ከመ ተጋብኡ ኵሉ ሰብአ ማኅፈደ ሰቂማ። ወዐርገ አቤሜሌክ ውስተ ደብረ ሄርሞን ውእቱ ወሕዝብ ዘምስሌሁ። ወነሥአ አቤሜሌክ ጕድበ ውስተ እዴሁ ወገመደ ጾረ ዕፀው ወነሥአ ወጾሮ ውስተ መታክፊሁ። ወይቤሎሙ ለሕዝብ እለ ምስሌሁ ዘከመ ርኢክሙኒ እገብር ከማሁ ግበሩ አንትሙኒ ፍጡነ ከመ አነ ገበርኩ። ወገዘሙ እሙንቱኒ ኵሎሙ ጾሮሙ ወነሥኡ ወተለውዎ ለአቤሜሌክ ወአንበሩ ኀበ ጸወን ወአውዐዩ ላዕሌሆሙ ጸወኖሙ በእሳት። ወሞቱ ኵሎሙ ሰብአ ሰቂማ ዘማኅፈድ ወየአክሉ 1000 ብእሲ ወአንስት። ወሖረ አቤሜሌክ ውስተ ቴቤስ ወነበሩ ላዕሌሃ ወአስተጋብእዋ። ወቦቱ ማኅፈድ ዐቢይ ውስተ ማእከለ ሀገር ወተጸወኑ ህየ ኵሎሙ እደዊሆሙ ወአንስቲያሆሙ ወኵሉ ዐበይተ ሀገር ወዐጸዉ ላዕሌሆሙ ወዐርጉ ውስተ ናሕሰ ማኅፈድ። ወሖረ አቤሜሌክ ኀበ ናሕሰ ማኅፈድ ወተቃተልዎ። ወቀርበ አቤሜሌክ ኀበ ኆኅተ ማኅፈድ ከመ ያውዕዮ በእሳት። ወገብረት አሐቲ ብእሲት ሰባረ ማሕረስ ውስተ ርእሱ ለአቤሜሌክ ወቀጥቀጠቶ ርእሶ ወወፅአ ናላሁ። ወጸውዖ ፍጡነ ለቍልዔሁ ዘይጸውር ንዋየ ሐቅሉ ወይቤሎ ምላሕ መጥባሕተ ወቅትለኒ ከመ ኢይበሉኒ ብእሲት ቀተለቶ። ወወግኦ ቍልዔሁ ወሞተ አቤሜሌክ። ወርእዩ ሰብአ እስራኤል ከመ ሞተ አቤሜሌክ ወአተዉ ኵሎሙ ውስተ አብያቲሆሙ። ወፈደዮ እግዚአብሔር ለአቤሜሌክ እኪተ እንተ ገብረ ላዕለ ቤተ አቡሁ ዘቀተለ 70 አኀዊሁ። ወኵሎ እኪቶሙ ለሰብአ ሰቂማ ፈደዮሙ እግዚአብሔር ላዕለ ርእሶሙ ወበጽሖሙ መርገመ ኢዮአታም ወልደ ሮብዓም።